ܕܪܣܢ ܕܐܕܝܘܡ 28/3/2023. ܡܠܦܬܐ ܕܠܫܢܐ ܕܝܡܐ. ܡܢ ܫܒܥܐ ܙܘܥ̈ܐ ܕܐܝܬܠܢ، ܙܩܦܐ ܗܘ ܩܪܝ ܠܗ ܘܬܠܬܐ ܫܒܥܐ ܕܚܫ ܠܗ، ܐܠܦ ܬܪܝ ܛܦ̈ܐ ܪܫܐ ܕܝܗ ܒܩܪܝܐ ܐ، ܐܠܦ ܙܩܦܐ ܐ، ܐܝܓܗ ܝܘܚ ܡܛܝܐ ܠܦܬܚܐ. ܐܠܦ ܚܕ ܛܦܐ ܚܘܬܗ ܘܚܕ ܪܫܐ ܒܩܪܝܐ ܐ، ܐܠܦ ܦܬܚܐ ܐ، ܒܝܬ ܦܬܚܐ ܒܐ، ܓܡܠ ܦܬܚܐ ܓܐ، ܕܠܬ ܦܬܚܐ ܕܐ، ܗܐ ܦܬܚܐ ܗܐ، ܘܘ ܦܬܚܐ ܘܐ، ܙܝܢ ܦܬܚܐ ܙܐ، ܚܝܬ ܦܬܚܐ ܚܐ، ܛܝܬ ܦܬܚܐ ܛܐ، ܝܘܕ ܦܬܚܐ ܝܐ، ܟܦ ܦܬܚܐ ܟܐ، ܠܡܕ ܦܬܚܐ ܠܐ، ܡܝܡ ܦܬܚܐ ܡܐ، ܢܘܢ ܦܬܚܐ ܢܐ، ܣܡܟܬ ܦܬܚܐ ܣܐ، ܥܐ ܦܬܚܐ ܥܐ، ܦܐ ܦܬܚܐ ܦܐ، ܨܕ ܦܬܚܐ ܨܐ، ܩܘܦ ܦܬܚܐ ܩܐ، ܩܘܦ ܦܬܚܐ ܩܐ، ܪܝܫ ܦܬܚܐ ܪܐ، ܫܝܢ ܦܬܚܐ ܫܐ، ܬܘ ܦܬܚܐ ܬܐ. ܕܪܣܢ ܕܐܕܝܘܡ ܝܠܗ ܦܬܚܐ. ܫܒܥܐ ܙܘܥ̈ܐ ܐܝܬܠܢ، ܙܩܦܐ ܬܪܝ ܛܦ̈ܐ ܪܫܐ ܕܝܗ ܒܩܪܝܐ ܐ، ܦܬܚܐ، ܚܕ ܛܦܐ ܚܘܬܗ ܘܚܕ ܪܫܐ ܒܩܪܝܐ ܐ. ܙܠܡܐ ܟܪܝܐ ܚܕ ܛܦܐ، ܝܥܢܝ ܬܪܝ ܛܦ̈ܐ ܚܘܬܗ، ܚܕ ܡܘܒܪܐ ܘܚܕ ܠܘ ܓܒܐ، ܒܩܪܝܐ ܙܠܡܐ ܟܪܝܐ. ܘܙܠܡܐ ܝܪܝܟܐ ܝܠܗ ܬܪܝ ܛܦ̈ܐ، ܚܕ ܚܘܬܗ ܘܚܕ ܪܫܐ. ܪܘܚܐ ܝܠܗ ܐܠܦ ܘܚܕ ܘܘ، ܪܘܚܐ ܝܠܗ ܛܦܐ ܪܫܐ ܕܝܗ ܒܩܪܝܐ ܐܠܦ ܪܘܚܐ ܐܘ. ܪܒܨܐ ܝܠܗ ܐܠܦ ܘܚܕ ܘܘ، ܛܦܐ ܚܘܬܗ ܕܝܗ ܒܩܪܝܐ ܪܒܨܐ، ܒܩܪܝܐ ܐܘ. ܘܐܠܦ ܘܝܘܕ، ܚܕ ܛܦܐ ܝܘܕ ܝܠܗ ܚܒܨܐ. ܐܢܐ ܐܝܬܠܢ ܙܘܥ̈ܐ، ܫܒܥܐ ܙܘܥ̈ܐ. ܒܚܝܠܐ ܕܐܠܗܐ، ܝܘܡܐ ܬܠܬܒܫܒܐ ܕܝܠܗ ܒܝܕܥܝܐ، ܐܚܪܢܐ ܒܬ ܐܡܪܚ ܠܘܟܘܢ ܙܠܡܐ، ܘܗܘܝܬܘܢ ܒܣܝܡ̈ܐ ܪܒܐ، ܘܐܠܗܐ ܡܢܘܟܘܢ.